କେତେ ଖୁସିର ସମୟ ଥିବ, କେତେ ତାଙ୍କୁ ଗର୍ବ ଲାଗୁଥିବ ନିଜର ସୁପୁତ୍ର ପାଇଁ ଆଜିକା ଏଇ ଦିନରେ। ମୁଁ ତାପରେ ଅନୁରୋଧ କରିବି, ଗୋଟେ ଜୋରଦାର ତାଳି ହେଇଯାଉ ଯେଉଁମାନେ ପ୍ରଥମରୁ ରହିଛନ୍ତି ଆମ ଆଲବମ୍ ଇଣ୍ଡଷ୍ଟ୍ରିର ଚକୋଲେଟ୍ ବୟ ଲିମନ ହେମ୍ବ୍ରମ ପାଇଁ। ମୁଁ ଅନୁରୋଧ କରିବି, ମଞ୍ଚ ଉପରକୁ ସିଏ ଆସିବେ। ତାପରେ ମୁଁ ଅନୁରୋଧ ରଖିବି, ସୋମ, ଯିଏକି ପ୍ରଥମରୁ ଲବ ହାଁସଦା ସହିତ ରହିଛନ୍ତି, ମୁଁ ଅନୁରୋଧ କରିବି, ସେ ମଧ୍ୟ ମଞ୍ଚ ଉପରକୁ ଆସିବେ। ᱤᱱᱟᱹ ᱛᱟᱭᱚᱢ ᱛᱮ ᱟᱨᱫᱟᱥ ᱤᱧ ᱫᱚᱦᱚᱭᱟ, ᱱᱚᱣᱟ ᱩᱥᱩᱞ ᱯᱩᱴᱟᱹ ᱛᱮ ᱥᱮᱴᱮᱨ ᱞᱟᱹᱜᱤᱫ ᱫᱷᱚᱨᱢᱟ ᱵᱟᱥᱠᱮ, ᱢᱤᱫᱴᱟᱝ ᱨᱤᱱᱟᱣᱩᱱᱰ ᱞᱤᱨᱤᱥᱤᱥᱴ ᱠᱟᱱᱟᱭ, ᱵᱟᱲᱟᱭ ᱜᱮᱭᱟᱵᱚᱱ, ᱡᱟᱦᱟᱸᱭ ᱥᱩᱱᱟᱢ ᱫᱷᱚᱱᱭᱚ ᱥᱚᱝᱜᱤᱛ ଲେଖକ ଆମ ସାନ୍ତାଳୀ ଇଣ୍ଡଷ୍ଟ୍ରିର ଧର୍ମା ବାସ୍କେଙ୍କୁ ମଧ୍ୟ ଅନୁରୋଧ କରିବି, ସେ ମଞ୍ଚ ଉପରକୁ ଆସିବେ। ତା ସହିତ ପାଲୁ ହେମ୍ବ୍ରମ ଆମର, ଯିଏକି ଜଣେ ସୁନାମଧନ୍ୟ ଏଡିଟର ଆମ ସାନ୍ତାଳୀ ଇଣ୍ଡଷ୍ଟ୍ରି, ମୁଁ ଅନୁରୋଧ କରିବି, ସେ ମଧ୍ୟ ମଞ୍ଚ ଉପରକୁ ଆସିବେ। ଏବଂ ତା ସହିତ ମୁଁ ଅନୁରୋଧ କରିବି ହପନ ଦା, ଆମର କୋରିଓଗ୍ରାଫର ଆରଦାସ ସିଂ ହପନ ଦା, ᱦᱚᱯᱚᱱ ᱫᱟ ᱞᱟᱹᱜᱤᱫ ᱡᱳᱨᱫᱟᱨ ᱛᱤ ᱛᱷᱟᱭᱚ ᱦᱩᱭᱩᱜ ᱢᱟ, ᱱᱚᱣᱟ ᱩᱥᱩᱞ ᱯᱤᱸᱰᱟᱹ ᱛᱮᱵᱤᱱ ᱥᱮᱴᱮᱨᱚᱜᱼᱟ᱾ ᱱᱚᱰᱮ ᱯᱟᱞᱩ ᱦᱮᱢᱵᱨᱚᱢ ᱱᱚᱰᱮ ᱠᱤᱱ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ, ᱦᱟᱸᱰᱮ ᱥᱚᱢ ᱮ ᱦᱮᱡ ᱟᱠᱟᱱᱟ, ᱦᱚᱯᱚᱱ ᱫᱟ, ᱚᱱᱟ ᱥᱟᱶᱛᱮ ᱦᱤᱞᱤ ᱫᱟᱹᱭ ᱟᱨ ᱥᱟᱶᱛᱮ ᱜᱤᱫᱽᱨᱟᱹ ᱠᱚᱦᱚᱸ, ᱯᱩᱨᱟᱹ ᱯᱷᱮᱢᱤᱞᱤ ᱡᱟᱦᱟᱸ ᱛᱤᱱᱟᱹᱜ ᱢᱮᱱᱟᱜ ᱵᱚᱱᱟ, ᱦᱮᱡ ᱥᱮᱴᱮᱨ ᱵᱚᱱ ᱛᱟᱦᱮᱱᱟ᱾ ᱦᱚᱯᱚᱱ ᱫᱟ, କି ଆଶୀର୍ବାଦ ମାଧ୍ୟମରେ ହଉ, ସବୁବେଳେ ଭାଇ ସହିତ ଥାଏ। ଦିଦିକୁ ବହୁତ ବହୁତ ଧନ୍ୟବାଦ। ଦିଦି ଏମିତି ସବୁବେଳେ ଭାଇକୁ ଭଲ ପାଇବା ଆଶୀର୍ବାଦ ଦଉଥାନ୍ତୁ। ଏବେ ଯିଏ ଆମର ଜାମସେଦପୁରରୁ ଆସିଛନ୍ତି ସମୟ ବାହାର କରି, अरे, she is very famous यार, हमारी ट्राइबल गर्ल रानी है, उनके लिए जोरदार तालियां होनी चाहिए। और हम ये उम्मीद करते हैं कि आपकी भी जल्द से जल्द 1 मिलियन सब्सक्राइबर से सक्सेस पार्टी हो। एंकर मुझे रखिएगा, हाँ, मैं पैसा थोड़ा बहुत कम कर लूंगी। अब रिक्वेस्ट करूंगी जी, बहुत बहुत शुक्रिया आपका। एंड now, क्योंकि सबसे छोटी है उर्मिला, इसलिए मतलब सबसे बाद में जो है। ଗୋଟେ ଅଭୁଲା ସମୟ ଗୋଟେ କହିଲେ ଅତ୍ୟୁକ୍ତି ହେବ ନାହିଁ, କାରଣ ଜଣେ ମୟୂରଭଞ୍ଜିଆ ହିସାବରେ ଆମ ସମସ୍ତଙ୍କ ପାଇଁ ଲବ ହାଁସଦା ଆମକୁ ବହୁତ ବହୁତ ଗର୍ବିତ କରେ। ᱪᱮᱫ ᱞᱮᱠᱟ ᱢᱮᱱᱟᱜ ᱯᱮᱭᱟ? ମୁଁ ସାନ୍ତାଳୀ ତ ଠିକ୍ ସେ କହିପାରେନି। ମୋର ସ୍ୱପ୍ନ ଅଛି କେମିତି ଭଲ କହିବା। ଆଉ ମୁଁ ନିଶ୍ଚିନ୍ତ କହିବି ଦିନେ ନା ଦିନେ ଭଲସେ ସାନ୍ତାଳ। ଆଉ ମୁଁ କାହିଁକି ମୁଁ ଟ୍ରାଭେଲରଙ୍କୁ ମୁଁ ଅଙ୍କଲ ବୋଲି ଡାକେ, କାହିଁକି ନା ବାପାଙ୍କଠୁ ସମସ୍ତେ ଆସିଛନ୍ତି, thank you so much. ଏମିତି ସପୋର୍ଟ କରନ୍ତୁ ଆଉ ଆଗକୁ ବଢ଼ିବେ। ଆପଣମାନଙ୍କ ବିନା ସେ ସାହସଟା ଆଗକୁ ଯିବନି। ଆପଣମାନେ ଯଦି ନ ସପୋର୍ଟ କରିବେ, ତାହେଲେ ତାଙ୍କର ସାହସ ବି ଆଗକୁ ଯିବନି କି ଆଗକୁ ଗୋଡ଼ ବଢ଼ାଇବା ପାଇଁ ତାଙ୍କର ସାହସ ହେବନି। ତ ଆପଣମାନଙ୍କର ସପୋର୍ଟ ନିହାତି ଦରକାର। ଆଉ ବହୁତ ବହୁତ ଧନ୍ୟବାଦ, ଯେତିକି ମାତ୍ର ଯାଏ ଆପଣମାନେ ସାଥ ଦେଇଛନ୍ତି। I Hope କି ଆଗକୁ ବି ଆପଣମାନେ ସାଥ ରହିବେ। ᱟᱵᱚ ᱫᱚ ᱡᱟᱦᱟᱸ ᱞᱮᱠᱟ ᱡᱟᱹᱯᱩᱫ ᱫᱤᱱ ᱩᱰᱩᱠᱚᱜ ᱩᱯᱤ ᱠᱚ ᱞᱮᱠᱟ ᱜᱩᱨᱞᱟᱹᱣ ᱥᱮᱴᱮᱨ ᱟᱠᱟᱱ ᱜᱮᱭᱟ ᱵᱚᱱ᱾ ᱟᱹᱰᱤ ᱟᱹᱰᱤ ᱥᱟᱹᱜᱩᱱ ᱫᱟᱨᱟᱢ ᱱᱚᱣᱟ ᱡᱟᱦᱟᱸ 1 ᱢᱤᱞᱤᱭᱚᱱ ᱥᱟᱵᱥᱠᱨᱟᱭᱵᱟᱨ ᱥᱮᱞᱤᱵᱨᱮᱥᱚᱱ ᱦᱩᱭᱩᱜ ᱠᱟᱱᱟ ᱢᱩ ᱴᱨᱟᱵᱷᱮᱞᱟᱨ ᱨᱮᱱᱟᱜ ᱨᱮ᱾ ᱟᱨᱫᱟᱥ ᱤᱧ ᱫᱚᱦᱚᱭᱟ ᱞᱚᱵᱚ ᱟᱡ ᱵᱟᱵᱟ ᱛᱤᱠᱤᱱ ᱢᱟᱱᱚᱛᱟᱱ ᱰᱚᱢᱟᱱ ᱦᱟᱸᱥᱫᱟ ᱜᱚᱢᱠᱮ, ᱟᱨᱫᱟᱥ ᱞᱤᱧ ᱫᱚᱦᱚᱭᱟ ᱱᱚᱣᱟ ᱩᱥᱩᱞ ᱯᱤᱸᱰᱟᱹ ᱛᱮᱵᱤᱱ ᱦᱮᱡ ᱥᱮᱴᱮᱨᱚᱜᱼᱟ᱾ ᱢᱟᱱᱚᱛᱟᱱ ᱰᱚᱢᱟᱱ ᱦᱟᱸᱥᱫᱟ ᱜᱚᱢᱠᱮ, ᱚᱱᱟ ᱥᱟᱶᱛᱮ ᱯᱩᱨᱟᱹ ᱚᱲᱟᱜ ᱦᱚᱲ ᱞᱚᱵᱚ ᱦᱟᱸᱥᱫᱟ ᱨᱤᱱ, ᱞᱚᱵᱚ ᱦᱟᱸᱥଦାର ସମସ୍ତ ଯୋଉ ପରିବାର ଅଛନ୍ତି, ସେମାନଙ୍କୁ ମୁଁ ଅନୁରୋଧ କରିବି ମଞ୍ଚ ଉପରକୁ ଆସିବେ। ଜୋରଦାର ଗୋଟେ ତାଳି ହେଇଯାଉ। ଉସୁଲ ପିଣ୍ଡା।